ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ እብ ሳትላይት እብ ናይል ሳት እብ 11679 ሜጋሄርዝ ፓራላይዜሽን ቨርቲካል እስክ ኤረትርያ እት ሳምን ሐቴ ዓምል ጅምዐት እብ ተውቂት ኤረትርያ ምን ሳዐት 1 እዝህር እስክ ሳዐት 3 እንዴ ትቀደመት፣ እት ነፍሰ ለምሴት ምን ሳዐት 7 እስክ ሳዐት 9 ትትደገም። ምን ሳዐት 1 ናይ ላሊ እስክ ሳዐት 3 ጽብሕ ምድር ለትትሰለስ እት ገብእ፣ እብ መዓወነት ሬድዮ አሰና ልትቀደም ለህላ በርናምጅ ቱ። እት ኩለ እዲነ ለህለው ኤረትርይን ህዬ፣ እብ ሸበከት ኢንተርኔት እግል ልታብዖ ለቀድሮ ሑር ራድዮ ቱ። አሰላሙ ዐለይኩም ሐይሳም መተንስየት ክርን ሰእዮብ። ዮም 23 አውጉስቱስ ሰነት 2019 ጅምዐት ቱ። ከናይ ዮም ክርን ሰእዮብ እግል ነአንብት አክባር እግል እቅረእ እግልኩም። እብ ምግባይ በሐር እስክ ኦሮበ ሳፍሮ ለዐለው 78 ላጅኢን ምን ሞት እንዴ ደሐነው፣ እት ጀልበት ክምሰል ህለው ወለትትከበቶም ደውለት ክም ኢረክበው፣ እት እስፓንያ ለመርከዛ መአሰሰት ውዳይ ስን ኦፐን አርምስ እት እምርት ህሌት። ለመአሰሰት ክምሰል ለሐበረቱ፣ እሎም ኤረትርይን ለልትረከቦ እቶም ላጅኢን እት በሐር ኢጣልያ እግል ኢልቅረቦ ምንዓም ምንመ ህለው፣ ሕኩመት ኢጣልያ እስክ እስፓንያ እግል ለአቅብሎ ጠልብ ክም ህሌት ወእስፓንያ እብ ጀሀታ እግለ ላጅኢን ክም ኢትትከበቶም እት እምርት ህሌት። እሎም እት ቀበት በሐር ዝያድ ክልኤ ሳምን ዋድያም ለህለው ላጅኢን ሰእየት እንዴ በትከው፣ ገሌሆም እት በሐር ለእተ ክምሰል ህላ ለመአሰሰት ውዳይ ስን ተሐብር ህሌት። እተ ሐልፈየ ሰለስ ሳምን ምን አግዳም በሐር ሊብያ ለትበገሰያ ጅላብ ለደሐነው ብዝሓም ኤረትርይን ልትረከቦ እቶም 500 ላጅእ ለልትከበታሆም ድወል እንዴ ኢረክበው እተ ጅላብ ክምሰል ህለውመ እንዴ ልትሀደግ ጻንሕ ቱ። እተ ሐልፈ ወሬሕ፣ ሐድ 300 ላጅእ ለጸዕነት ጀልበት እት ምግባይ በሐር ሰበት ተወቀት፣ መብዝሖም ኤረትርይን ለልትረከቦ እቶም 105 ነፈር ማይታም ቶም። ሊብያ እብ ጀሀታ፣ ምን አግዳም በሐራ ለትበገሰው ዝያድ 300 ላጅእ እተ ሐልፈት ሳምን ክምሰል ጸብጠት ሻርሐት ዐለት። ሐቆለ ብቆትላ፣ ብዝሓት መአሰሳት ውዳይ ስን ስፍን እንዴ አትፈረረያ፣ አርወሐት እግል ለአድሕና ብጉሳት ምንመ ህለያ፣ ለእሎም ለአድሕና ላጅኢን ለልትከበታሆም ድወል ልትረከበ ሰበት ይህለያ፣ ዐቢ ተሐዲ ጋብእ ህላ። ሐይሳም መተንስየትና፣ እግል እለ ሰዓት እለ ዱሉይ ለዐለ አክባር ዲብ እለ ታምም ሀላ። ምስል ክርን ሰእዮብ ትልሌኩም ሐይሳም መተንስያትና። ዮም ሰለስ ሞደ እንዴ ጸበጥና ማጽአምኩም ህሌነ። ሰልፍ ለትሰምዕወ አሰናይካ ሸዐብ ሱዳን እት ሐንቴ ለትብል አርእስ ለዳሌ ዘዐት ሰእዮብ ተ። ካልኣይ መውድዕና፣ ኩሉ እግል ልትረዩ ለወጅብ ንዳል ኮተሊክ ቤት ክስታን ኤረትርያ እት ሐንቴ ለትብል አርእስ ለዳላ ሞዳይ ሚቱ አክባሩ። ሳልሳይ ወነደንጎበ መውዴና፣ ቅሰት ዑመር ወድ ባሸቂር ምን አፈች መዳግመት እት ሐንቴ ለትብል አርእስ ለዳለ መውዱዕ እት በርናምጅ ሕበር ቦሮ። መታብዐትኩም ወሻረከትኩም ዲብ እንሴ እብ ዘአት ሰእዮብ እግል ነአንብት። አሰናይከ ሸዐብ ሱዳን። ምስል ሓድረት ሓለት መንጠቀትና ወእንዝመቱ ወተጅሪበት ንዳል ሸዐቡ ወነቲጀቱ፣ ንዳል ሸዐብ ሱዳን እት ደንጎበ ዐውቴሁ ባጽሕ ሀለ እግል ልትበህል ኢቀድር። ክሱሰን፣ ምስል መግሀፍ ስልጠት ቅያደት ዐስከርየት ወእብ ዛህር ልትርኤ ለሀለ መትአታታይ ገሌ ምን ድወል ከሊጅ ለልአሰክብ ኢመስል። እግላ፣ እብ ገበይ ስልምየት ገብእ ለዐለ ንዳል ሸዐብ እግል ትገርድም ብግስት ለዐለት ቅወት ዐስከርየት፣ ሸዐብ ሐቴ እዴ እንደ ገብአ፣ ውሕደት ሐቆ ትበገሳ ከርዑ ክምሰል አለቡ ሸዐብ ሱዳን እኩድ እግልነ ሀላ። ሸዐብ ሱዳን ለእግል 30 ሰነት ምን አክልዬ ልብል ለዐለ ንዛም አልበሺር፣ ቅርዱ እግል ልትነቀል ለወደዩ ንዳል እብ ፍንቲት እት ስጅል ተእሪክ አፍሪቅየ ወዐለም እብ መሰል ሰኔት ክምሰል ልትሀደግ ዋዲሁ ሀላ። ምና ውላጄ ወናዬቶም ለልብሎም ዐሳክር እሳት ምን መትከኤት ቱ፣ ወሹሀዳ ምንመ ዳፍዓ፣ መጣልብ ድሞቅራጥየት እብ ገበይ ስልምየት ሌጠ አተላላ። ልብ ብዝሔ ቀባይል ወአፍርዓት ለልትአመር ሸዐብ፣ ከም ምን ዎሮት ርሕም ለፈግረ፣ አምበል መትፈናታይ፣ እብ ሐቴ ክርን፣ ተስቅጥ በስ፣ ሕክም ዐስከር ንትገርደም ሌጠ ቤላ። እግለ እትሊ ዘበና፣ አግደ ስላሕ እግል ልግበእ ቃድር ለሀላ ወሳይል እዕላም ወተዋስል እጅትማዒ እብ ዋጅብ ሰበት ነአፈዕ እቡ፣ ውሕደቱ እንዴ አተረዳ፣ እግል ሐድ ሰነት ክርንቱ አስመዐ። ላመ እምበል ረሕመት እሳት ልኩእ ለዐለው ዐሳክር፣ ክርን ሸዐብ እብ እሳት ክምሰል ኢትትደባእ ሰበት ፈሀመው፣ እት ደንጎባ ምራድ ሸዐቦም እግል ለአትምሞ ትቀሰበው። በኖም እግል ልብሖቱ ናምያም ለዐለው ክርሲ ሺመት ህዬ፣ አስክ እብ ድሞቅራጥየት ገበይ ለትትሐሬ ሕኩመት ትትናወሉ፣ ምስል ሔዝየት ድሞቅራጥየት እግል ልትካፎሉ እት እትፋቅየት ባጽሓም ህለው። እለ እትፋቅየት እላ፣ ሓዚ ወምራድ ኩሉ አሕዛብ ስያሰት ወሕራክ ምንመ ኢተአተምም፣ እራደት ውሕደት ወደቅሽ ሸዐብ ሱዳን ለወደሐት፣ ወአስክ ደንጎበ ትበጽሕ ክምሰል ኢትበጥል ለተርኤ ዐለት። እብሊ ቱ ህዬ፣ ድወል አውሮፓ ወአሸርቅ አልአውሳጥ፣ ውቁላም ሰብ ስልጠቶም፣ ወድወል ቀር አፍሪቅያ ሩአሳ እንዴ ኢተርፎ፣ እት ዓደት ፈረሞት እንዴ ሐድረው ፈርሐቶም ለሸርሐው። መብዝሐን ድወል መጦር ንዳል ሸዐብ ሱዳን እንዴ በጥረያ፣ ቀትል አብርያ ሳቀ ወናክረ ለዐለያተን። ሰረን ድወል ወክሱሰን ገሌ ምን ድወል አሸርቅ አልአውሳጥ፣ ርዝቅ ብትሮለን እንዴ ደምነያ፣ እበን ለልትዋሌ ሕክም እግል ለአስሳ ንየት ሌጠ እንዴ ኢትገብእ፣ እብ ፍዕል ለሸቀየ እቡ ሰበት ገብአያ፣ ሸዐብ ሱዳን እብ ሰር ልብ ምንመ ልትከበቱ፣ ደማነቱ፣ ውሕደቱ ሰበት ገብአት፣ እት ሐን እራደቱ ክምሰል አተብርኩ ቃዊ ኢኮን። እትለ ልብ እግል ንክሬ እለ ለብነ፣ እተ መደት ዐሳክር ሱዳን እት ሸዕቦም እንዴ አቅበለው እሳት እተ ልክዑ እት ለዐለው ወክድ፣ ወብዝሓም ሱዳንይን አብርያእ እተ ፈኑ እት ለዐለው፣ ወኩሉ ፈታይ ሰኔት ገብእ ለዐለ ጀራይም ሳቅቅ እቱ ለዐለ ወቅት፣ ውቁል ልኡክ ዲክታቶር ሰለስ ዶል ምን አስመረ እስክ ከርቱም ለአትቃብል፣ ወእግለ እብ ሒለት ስላሕ ክርን ሸዐብ እግል ልልገም ልትጻገሞ ለዐለው አብሽርኩም ቦሎም ሌጠ እበ ለተሰምዕ ክርን ወእትሓድ አፍሪቅያ ወብዕዳት ድወል ነስእወ ለዐለው መባደረት ሰኔት እግል ኢትትዐወት መክር ለዐለ ሕክም ዲክታቶር እስያስ አፍወርቂ፣ እውቁል ልግበእ ወድሁር ልኡኩ እት ፈርሐት ሸዐብ ሱዳን ኢሻረከ። ዲክታቶር እስያስ አፍወርቂ ወልኡኩ እት ሳሐት ድሞቅራጥየት ወሰላም እግል ልጅለስ ወእግል ልሻርክ ምንመ ኢልትሰኤ፣ ተምሲልየቱ እግል ልትፈረጅ ለኢትጸበረ ይዐለ። ለክምሰል ዝልዛል ለለአርዐዴ ምነ ስሜት ድሞቅራጥየት ወሐረከት ሸዐብ ንዛም እስያስ፣ ወሕተት ወሐረከት ሸዐብ ሕዱድ ሱዳን እንዴ ተዐዴት፣ ክምሰል መረድ ዐደዮ እግል ኢትልዔ እቱ ሰበት ፈሪህ፣ እት አቅቢት ነፍሱ ክምሰል ለሓልፈ ሸክ አለቡ። ክርን ሰእዮብ፣ እግል ሸዐብ ሱዳን አሰናይከ እት ትብል፣ ውሕደቱ እንዴ አተረደ፣ አስክ ሕኩመት መደንየት ትትአሰስ፣ ሐቴ እዴ እግል ልግበእ ወመካስብ ሰውረቱ ዲቡ እግል ለሓፍዝ ትትፋኔ። እግል ሸዐብ ኤረትርየ ህዬ፣ ቆበት ሸዐብ ሱዳን እግል ትዕዴ እቱ ሰእየት ክርን ሰእዮብ ተ። ሓይሳም መተንስያትና፣ አሰናይከ ሸዐብ ሱዳን እት ሐንቴለ ትብል አርእስ ለዳሌት ናይ ዮም ዘዐት ሰእዮብ ተ ለሰመ ጸንሐኩም ወዲብ እላ ታመት ህሌት። قسما بجمال بلادي هنا أحببت عيونك يا ريت يا ريت يا ريت. فالقلب عليك يزيد ضنا، وأعالج دمعي تثبيت يا ريت يا ريت. ريتا ريدي، يشهد ربي حبي أبدا مكتوم. ريتا ريدي، يشهد ربي حبي أبدا مكتوم. يا عقد المرمر يا ساكن يا سان بهجري دراكي. يا عقد المرمر يا ساكن يا سان بهجري دراكي. يا قصة شعب أريتريا يا وهج الثورة الدفاقي. ريتا ريدي، يشهد ربي حبي أبدا مكتوم. يا عقد المرمر يا تاج اليسار بعجيد الراقي. يا عقد المرمر يا تاج اليسار بعجيد الراقي. يا قصة شعب أريتريا يا وهج الثورة الدفاقي. ريتا ريدي، يشهد ربي حبي أبدا مكتوم. هل تذكري أسمر يا ريتا إذ كانت تحلو الأزمان؟ هل تذكري أسمر يا ريتا إذ كانت تحلو الأزمان؟ إذ كان الشوق له قصة مدندنة حس الفنان. ريتا ريدي، يشهد ربي حبي أبدا مكتوم. هل تذكر يا أسمر يا ريتا إذ كانت تحلو الأزمان؟ هل تذكر يا أسمر يا ريتا إذ كانت تحلو الأزمان؟ إذ كان الشوق له قصة مدندن حس الفنان. ريتا ريدي، يشهد ربي حبي أبدا مكتوم. والقاش الصامد ودعنا في جوف الصمت جراحا. والقاش الصامد ودعنا في جوف الصمت جراحا. أقسم بنضال أريتريا وبكل شهيد قد مات. ريتا ريدي، يشهد ربي حبي أبدا مكتوم. والقاش الصامد ودعنا في جوف الصمت جراحا. القاش الصامت ودعنا في جوف الصمت جراحا. أقسم بنضال أريتريا وبكل شهيد قد مات. ريتا ريدي، يشهد ربي حبي أبدا مكتوم. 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 ريتا. ክርን ሰእዮብ። ሞዳይ ሚ ቱ አክባሩ? መርሐባ ብኩም ሓይሳም መተንስየት ሞዳይ ሚ ቱ አክባሩ። ኩሉ እግል ልትለዩ ለወጅብ ንዳል ኮቶሊክ ቤት ክስታን ኤረትርያ እት ሐንቴ ለትብል አርእስ፣ አቡ ሙና ለአዳለዩ መውዱዕ እንዴ አትሌና እግል ንቀድም እግልኩም ቱ፣ መታብዐትኩም እንስኤ። ኮቶሊክ ሐተ ምና ዲን ክስታን ለልትአሰስ ምና ዐበይ አፍራድ ተ። እምበል ለእምርት ክድመት እምነት ወዕባደት፣ ከደማት ዓፍየት፣ ተዕሊም፣ ማይ ሲቶ ወብዕድ እግል ሸዐብ ከደማት እጅትማዕየት ቀድም። እግል ሸዐብ ክእነ ለመስል ከደማት እግል ተሀብ ገብአት ምን ገብእ፣ ምስላ እግል ሸዐቦም አምበል ዐዛብ ሰኔት ኢልተምነው አንዝመት እት መሻክል ወአዝመት ክምሰል ተአቴ አኪድ ቱ። ቤት ክስታን ኮቶሊክ እግላ እት እምነት ኮቶሊክ ሌጠ ለህለው ሙእምኒን ሌጠ ኢኮን ከደማት እጅትማዕየት ለትቀድም። እምነት ወአሳስ እንዴ ኢትርኤ፣ እግል ኩሎም ከደማት ለለሐዙ ባበ ፍቱሕ ቱ። እግል መሰል፣ እት ኤረትርያ ዶል እንርኤ ለመብዝሑ ከደማት ለተሀይብ እቱ ሙእምኒን ኮቶሊክ ለአለቡ ደዋይሕ ቱ። እሊ ክእነ እት እንቱ፣ ዕላቀት እለ ቤት ክስታን ወለ ሕሽመት እምነት ወሜርሐት ደያናት ለኢለሐሽም ንዛም ሽዩዒን ምን ጽባብሐ እት ትትኬለም ጸንሐት ተ። እትሊ ለሐልፈ አውርሐት ህዬ፣ መንሳድሮት መምተለካት ናይለ ቤት ክስታን እስክ ሳጅኖት ካህናት በጽሐ። መብዝሑ ሸዐብ ለበዝሐ ወቅት ለጀሬት ምን ጀሬ አዚም ለሐሬ። እተ ሐልፈት ሳምን ላኪን፣ እት ጀርመን መዲነት ፍራንክፈርት፣ ጳጳሳት ናይለ ቤት ክስታን እግል አየዶት ወለ ዲብ አስመራ ነብሕ ለሀለ ንዛም ሽቡክ እግል ዓረዶት አሴራር ሰላም ጋብእ ዐለ። እትሊ ናይ ዮም ሞዳይ ሚቱ አክባሩ፣ እብ መናሰበትለ እት አልማንያ ለገብአ አሴራር ሰላም፣ ዕላቀትለ ቤት ክስታን ወለ ቀይድ እንደ በትከት ኤረትርያ በርጠጠ ወዴ ለህለ ሕክም ከፎ እንደ ትትኬለም ገይስ ክም ዐለት እግል ንርኤ ቱ። ክመ ኩነ ነአምረ፣ እት አስመረ ለሀለ ሕክም ጃእር ምን አንበትበተ እግል ዐዛብ ሸዐብ በገሰ። እት ሰነት 1994 እግል ብዝሓም ኤረትርዪን እብ ስሜት ተክፊድ ዕማል፣ አምበል ለገብአ ልግበእ ሐቅ ወዋጅብ፣ ሸቃላ እግል ስኒን ለሸቀው እተ ምህነቶም ምነ እግል ልዳገኖም አንበተ። እተ መደት ለሀ፣ እት ኤረትርያ እብ ሰዳይት ናይ እለ ቤት ክስታን እንዴ ትጠበዐት ፈግር ለዐለት ጀሪደት፣ እለ አከይ መካይድ ወለመትነፍዖት ለከሊማት እግል ተአትዐግብ እንዴ ትቤ፣ ሐቴ ማደት ናይ ክቱብ አፍገረት። ኩሉ ሸዕብየት ለተአስተክድሙ ከሊማት እግል ሸዐብ ኤረትርያ ሐዲስ ወኢአካኑ ቱ። እለ አንቀሶት አው ተክፊድ ዕማል እግል ትውዴ ዶል ትቤ ሸዕብየት ምጽልጻል ቴለት። ምጽልጻል በህለት ሐቴ ዕጨት አቅሹና ዶል ቃርጭ ምና በህለት ቱ። ለጀሪደት አቅሹን ዕጨት ቱ ለልትቃረጭ እት ኢኮን፣ አዳም ከፎ ልትቃረጭ እት ሐንቴ ለትብል አርእስ ዎሮት መውዱዕ ጠብዐት ወአፍገረት። ሐቆለ ለጀሪደት ወለመሐርራ ምን ሽቅል በጥረው። እለ ከጥወት እለ ህዬ፣ ምነ አነ እምሩ ሌጠ ለናይ ሰልፍ ቅብብ ናይለ ንዛም እግለ ቤት ክስታን ወአሽቃላተ ዐለ። ሐቆለ ግድም ዕላቀትለ ቤት ክስታን ወለሽርዑን ንዛም እንዴ ትትኬለም ጌሰት። እት ሐጋት ለህሌት ኩልየት ሐርስ ለአሰሰ ወምዲረ እንዴ ገብአ ለሸቀ ካህን አበ አምሪካሬ፣ አምበል እንዛር ወዋድሕ አስባብ ለንዛም ምን ኤረትርያ ዳገነዩ። እምበል እሊመ፣ እት መዲነት ደቀምሐሬ አምሁር ለዐለት፣ እብ ደንበስኮ ለትትአምበር መድረሰት ፈንየት ሙደርሲነ ወደረሳሀ እንዴ ጠረዘው ለንዛም ደብአያ። ሐቆለ ግድም ለንዛም ወለቤትለ ክስታን ዕላቀቶም ዕላቀት ዕን ወሖጻት ገብእ መጸት። እንዴ አትለው፣ አርበዕ ጳጳስ ናይለ ቤት ክስታን በህለት፣ አባ መንግስተአብ ተስፈማርያም ምን መንበሬ ጳጳሳት አስመረ፣ አባ ቶማስ ዕስማን ምን መንበሬ ባርንቶ፣ አባ ክዳኒ ይዕበዮ ምን መንበሬ ከረን፣ ወአባ ፍቅሬ ማርያም ሐጎስ ምን መንበሬ ሰገነይቲ እብ ሕበር፣ ሑከ አየ ሀላ ለልብል ፋይሕ ክቱብ እሽዓብ ነሽረው። ወድ ሚን አደም እት ቤቱ ለሀላ መዓር ምኑ እንዴ አዝመ፣ መዓር እግል ልሕዜ እት ከደን ወዲብ ዐድ ጋነ ኢለጂ እንዴ ቤለው፣ ሸዐብ ኤረትርያ ሐያት እንዴ ትሰደደት እቱ፣ ምነ ፈትየ ዐዱ ለሀርብ ክም ሀላ፣ እት ዳክል ኤረትርያ እንዴ ገብአው፣ ህግየ አማን ተሃገው። ሸዕብየት፣ እት ወርሕ 6 ናይለ ሐልፈት ሰነት 2018፣ ምስል ኢትዮጵያ ተዓሬኮ ክም ትቤመ፣ እሎም እት ለዐል ዝኩራም ለህለው ጳጳሳት፣ እት ወርሕ 4 ናይለ ለህሌነ እተ ሰነት፣ እብ መናሰበት በዐል ፋሲካ፣ ሰላም እግል ኩሉ። እግል ዕሬ ወጠን ለልትላኬ ፋይሕ ክቱብ ነሽረው። ዕሬ ቀደም ምስል ግዋሬ፣ ኖስ ኖስከ እግል ተዓሬ ወዐፎ እግል ትትበህል ክም ወጅብ እንዴ አፍሀመው፣ እላ ምስል ኢትዮጵያ ገብእ ለህሌት ሰላም ታመት እግል ትግበእ፣ ስጁናም ለህለው ኤረትርይን እግል ልትዐተቆ፣ ላጅእ ለሀለ አዳሩ ወምድሩ እግል ለአቅብል፣ ወጠን ህዬ እብ አዳም እንዴ ኢትገብእ፣ እብ ምልክየት ቃኑን እግል ትትመቃረሕ አትፋቀደው። አባ ፍቅረማርያም ሐጎስ እት ሐውልየት ቤት ክስታን ቅዱስ ሚካኤል ሰገነይቲ እግል ሸዐብ እተ አስመዐዩ ወዐዝ፣ ክመ እት ክታብና ሰማዊ ሽሩሕ ለሀላ፣ ልባስ ባሊ ወሐዲስ ምስል ኢልትከየጥ እንዴ ቤላ፣ እግላ እት ኤረትርያ ለሀለ ሕክም ባሊ ወቃኑንየት ክም አለቡ ክብት ድርብብት እት እንታ ከረያ። ሐቆ እላ፣ እት ወርሕ 6 ናይ እለ ለህሌነ እተ ሰነት 2019፣ እግል ኩለን ሐንተ ቤት ክስታን ኮተሊክ ልትመቃርሐ ወእግል ሸዐብ ለልትሐመድ ከደማት ሀይበ ለዐለያ መአሰሳት ዓፍየት ወሰከን የታይም ለንዛም ዐሳክሩ እንዴ ፈረ እተን ዘምተየን ወእት ሐንቴ መራቀበቱ አተየን። ሸዐብ ኤረትርያ ምን ከደማት ዓፍየት እንዴ ተሐረመ፣ እግል ዕላጅ እስክ ሱዳን ወኢትዮጵያ እንዴ ሳፍር፣ እግል እለን እሰነት ዝያድ ርብዕ ሚልዮን መዋጥን ከደማት ዓፍየት ሀይበ ለዐለያ መአሰሳት ዓፍየት ቤት ክስታን ኮተሊክ ደብእ እት ህላ፣ ሐተ ምና አክል አይ ረሐመ ሸዐብ ክም አለቡ ለወደሐት መናሰበት ዐለት። እሰሩ መአሰሳት ዓፍየት ለካህናት ወለሐካይም ናይለ ኮተሊክ፣ ሕነ እሊ መፋትሕ እሊ እብ አማነት ሰበት ሰለምናሁ፣ እግል ለሀበተነ ጀሀት ሌጠ እንሰልሙ እንዴ ቤለው ለዓረደው ዐለው። ሸዕብየት ላኪን፣ እምነት ወአማነት ሰበት አለበ፣ እብ ሒለት ናዝዐቱ፣ ወእግለ ሐማይም ደርመ እሉ ጉቱ ለዐለ እንዴ ኢልሐድጎ እት ከደን ብራቁ ላከፈዎም። ቤት ክስታን ኮቶሊክ እለ ትገብእ ለህሌት ፈውደት እንዴ ዓረደት፣ ምነ ትከስሰ ጀሀት ናይለ ሕኩመት አነ ለትብል ተውዴሕ እግል ልትሀየበ ጠልበት። ለንዛም ላኪን፣ ሰልፍ ክመ ክል ዶል ለወድየ አዚም ሐረ። ሐረ ላኪን፣ ዎሮት ሸቃላይ ውዛረት ዓፍየት፣ እሊ መርሱም ሐዲስ ኢኮን። እሰነት 1975 እብ ሕኩመት ኡጅ ለዐላቱ። ሕነ እምሹሻም ምነ ዐልነ። መአሰሳት ደያናት ሽቅለን ደያነት ሌጠ እግል ልውደያ ለቀስብ መርሱም ቱ። ሕነ ሐቆ ትረሰዐናሁ፣ ህቶም ህዬ ሚ ገብአው ኢፈቅደው ለመርሱም እንዴ ቤላ እብ ተርጀገት ተሃጋ። ለዐባይ ዘማቴ እት መራክዝ ዓፍየት ድግሰ፣ ዛግር ወጸሮነ ክም ዐለት፣ እት ግላስ ህዬ ሙርተዝቀት ናይለ ንዛም ላሊ ለመርከዝ ዓፍየት እግል ልዝመቶ ክምሰል መጸው፣ አበ ቶማስ ለልትበህል ካህን ጀረስ ናይለ ቤት ክስታን ዘብጠ ወሸዐብ ጀምዐ ከለ ዘማተ ወለስርቅ ሸዐብ ኖሱ ሻሀደየ። እሊ አከይ አፍዓል ናይለ ዘማተ ወስርቅ እብ ዴሽ፣ አምን ወፖሊስ ገብእ ሀላ። እሊ ክእነ እት እንቱ፣ እት ሔቦ አክሩር ወብዕድ ለትፈናተ አካናት፣ እብለ ቤት ክስታን ልትራዐው ለዐለው ዋልዴን ለአለበው አጀኒት የታይም፣ ሰከን እንዴ ሐግለው እት ከደን ታርፋም ክምሰል ህለው ተአመረ። እሊ እተ ሐልፈት ሳምን እት ጀርመን መዲነት ፍራንክፈርት ለጀምዐ ሸዐብ ህዬ፣ እት መጦርላ እብ ሰጃዐት ለዓርዶ ወክርንቶም ለአሰምዖ ለህለው ጳጳሳት ቤት ክስታን ኮተሊክ እንዴ በጥረው፣ እግል ለአዩዶም ወለፈውደት ወደ ለህለ ንዛም እግል ዓረዶት ቱ። እተ መናሰበት ወካይል ለትፈናታይ መሓብር ወዳያናት እንዴ ሐድረው ተእይዶም ሻርሓም ዐለው። ቤት ክስታን ኦርቶዶክስ እንዴ ወከላ ለተሃጋ፣ እብ እሊ ሐውነ ቤት ክስታን ኮተሊክ ወድዉ ለህለው መውዒታት ዝያድ ሕነ ሙእምኒን ተውሀዶ እግል ንውደዩ ዐለት እግልነ እንዴ ቤላ፣ ሰጃዐት ወመሰባል ጳጳሳት ቤት ክስታን ኮተሊክ ሐመዳ። ክመ ኩሉ ለአምራ፣ ራብዓይ ጳጳስ ኦርቶዶክስ ቤት ክስታን አቡነ አንጥንዮስ፣ እግል መደት 13 ሰነት እቃመ ጀብርያ ጋበት እቱ እት እንታ፣ ኦርቶዶክስ ለርኤቱ ድቁብ መዓረዳት ይሀላ። ቤት ክስታን ኦርቶዶክስ ይዓረደት ሌጠ እንዴ ኢገብእ፣ ካህናት ናይለ ቤት ክስታን እት ለትፈናተ መናሰባት፣ ሙእምኒን ለሸዐብ ወወጠን ለአፈነ ለሀለ ዲክታቶር እግሉ ደዓ እግል ሊደው ወዓፍየት ወዕምር ጥዉል እግል ልርከብ እንዴ ልትሃገው ልሰምዖ። ክል ዶል ኖስና ድድ ለጃይር ንዛም ምንመ ይንቀንጽ፣ እት መጦርላ ድድ ዝልም እብ ሰጃዐት ለቀንጾ እግል ንብጠር ዋጅብ ቱ። እሊ እት መዲነት ፍራንክፈርት ጀርመን ለገብአ አሴራር ሰላም ህዬ፣ እግል ልትናየት ወዲብ እብ መዳይን ወድወል እግል ልልሐም ለወጅብ ቱ። ሓይሳም መተንስየት ሞዳይ ሚ ቱ አክባሩ? ኩሉ እግል ልትለይሎ ወጅብ ንዳል ኮቶሊክ ቤት ክስታን ኤረትርያ እት ሐንቴ ለትብል አርእስ፣ አቡ ሙና ለአዳለዩ መናሰበት ላ፣ እት ጀርመን መዲነት ፍራንክፈርት ለገብአ አሴራር ሰላም ዲብ እላ ታምም ሀላ። መታብዐትኩም ነሐምድ። ኣጆኻ ጽናዕ ከም ቀደም፣ ክወግሕ እዩ ህዝበይ። ኣጆኻ ኣስተውዕል ህዝበይ፣ ጽናዕ ከም ቀደምካ፣ ናብ ሓደ እሰን ምእንቲ መሰልካ፣ ሰላም ክትስእን ኣብ ገዛ ገዛኻ፣ ባስዕ ዕዳጋ ኮፍ ሰረቕቲ ኮይንካ፣ ላም በሊዖም ሰላም እኽልኻ። ውይ፣ ኣየ፣ ኣየ። እሳነ ህዝበይ ከምዛ ናይ ቀደምካ፣ ናብ ሓደ ዕሰር ምእንቲ መሰልካ፣ ሰላም ክትስእን ኣብ ገዛ ገዛኻ፣ ባስዕ ዕዳጋ ኮፍ ሰረቕቲ ኮይንካ፣ ላም በሊዖም ሰላም እኽልኻ። ታኣን ምርዳእ ምቅዳው ሰላም ስኢና ገዛና፣ ኣብ ውሑዳት ተደሪቱ መዝገብ ኣሽሓት ኡቶትና፣ ዘይንበልዖ ንርቀሉ እኽሊ መሊኡ ገዛና፣ ታኣን ነፊኻ ምቕማጥ ነቐም ጌራላ ቆፎና፣ ሎምስ ይኣክል ወጽዓና፣ ሎምስ ይኣክል ሓዘንና፣ ህይወት ክትምቅር ክትማሙቕ ገዛና፣ ንሕተተሎም ናይ ትማል ስድራና። ኣበይ ኣለዉ ሰብ ትማል ሽኮ እግሪ ሰውራ፣ መማጽእቶም ስሰብዶ ነፋሒቶ ኔራ። ኣብዚ ጥዕማ እዋን ሕብራ ቀያይራ፣ ባቡር ክትከውን ደልያ ንዓና ሓዲድ ጌራ። እምቢ፣ እምቢ ንብል ኣለና፣ ይኣክል ሕጅስ ተፋኒትና ኢና። መሬት ጸልሚቱ ድብንብን ተበለ፣ ዓሻ ክውርዚ ለባም ተመሰለ፣ ዘተዓዛዝብ ግዜ መጺኡ እንዶ እናሃለ፣ ክወግሕ እዩ፣ ክወግሕ እዩ፣ ክወግሕ እዩ፣ ክወግሕ እዩ። እስክ መንእሰይ ኢድ ንኢድ ኩልኻ ናብ ሓደ ዕሰል ከብቅዕ ስደትካ፣ ሓደራ ልቢ እባ ግበሩ። ንኽትነብሩ ብልዑ እምበር ንኽትበልዑ ኣይትንበሩ። ሃየ ኢደይ ኢድካ ተለዓል መንእሰይ፣ ጸረርትኡ ከብቅዕ ንብዓት ኣዴኻ ኣደይ። እውይ፣ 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 እዋይ፣ እውይ፣ እውይ፣ እዋይ። መሬት ጸልሚቱ ድብንብን ተበለ፣ ዓሻ ክውዚ ለባም ተመሰለ፣ ዘተዓዛዝብ ግዜ መጺኡ እንደናሃለ፣ ክወግሕ እዩ፣ ክወግሕ እዩ፣ ክወግሕ እዩ፣ ክወግሕ እዩ። ህዝበይ ኣብ ሓደ ዕሰል ስለ መሰልካ፣ ህዝበይ ከይትሕለል ስለ ክብርኻ፣ ምንባር ይመስል መሰል እዩ ምንባርካ። ሰኣን ትርድኢትና ጸጸጸርና፣ ደርቢና ጎቦ ክንሰርሕ ጸዲና። ሓድሕድ ክንጠማመት ንዘይእመኑ ኣሚንና ብጸጸር ዓንቂፎምና። ተበታቲኑ ስድራና ሰላም ስኢና ገዛና ጽምዋ ኮይኑ ደምና። ኣደ ወላድ ምእኸን ኮይና ሓደ ስርቲ ክኢና ትቋዝም ኣላ ንበይና። ህዝበይ ኣብ ሓደ ዕሰል ምእንቲ መሰልካ፣ ህዝበይ ከይትሕለል ስለ ክብርኻ፣ ምንባር ይመስል መሰል እዩ ምንባርካ። መርሃዊ ቆሪሮም ትርፊ ስድራ ትርፊ ሜዳ። ፈቆዶ ባሕሪ ኣብ ሲና፣ ፈቆዶ ሳህራ ምድረ በዳ፣ ህይወት ወሪዳ ኣብ ዕዳጋ። ተነፋፊቖም ስድራና፣ ጽምዋ ኮይኑ ገዛና፣ ሕልምልም ኢሉ ደምበና። ሃየ ንበል ኢደ ኢድካ፣ ቀለባ ሙቓ ገዛና፣ ሞት ኣይንፍራሓ ሞት ኮይና። መርሐበ ብኩም ሓይሳም መተንስየት። ቅሰት ዑመር ወድ ባሻቂር ምን አፈች መዳግመት እት ሐንቴ ለትብል አርእስ ለዳሌት ሐጫር ቅሰት ዑመር ወድ ባሻቂር ምን ሻዕር ወመዳግማይ መርሑም አቡነ ዑመር እብራሂም ወድ ዐርዲን ምን ስካን ማርየ ጸላም ለረከብኩሃ እንዴ አትሌኮ እግል እቀደም እግልኩም ቱ። ከአወላይ ክፋል። እት ወርሕ አፕሪል ሰነት 2004 እግል ሰልፍ ዶል እርድ ማርያ ትደሬኮ። ዝያረቼ እት እርድ ማርያ ሰለስ ዓመት ሌጠ ዐለት። እርድ ማርያ ዶል እብል በስ መርከዝ ምዴርየት አስማጥ ላታ አስነዳ ምነ ይሐለፍኮ፣ እግልሚ ለዝያረት እተ ሌጠ ዐለት። እለ ዝያረት እለ ምነ እት ኩለ ኤረትርያ እብ ሽቁል እገይስ ለዐልኮ ፍንቱይ ዝክርያት ሐድገት እቼ። ዲብ አስነዳ፣ ምስል ሻዕር ወመዳግማይ መርሑም አቡነ ዑመር እብራሂም ወድ ዐርዲን ተአመርኮ። መርሑም አቡነ ዑመር እብራሂም ወድ ዐርዲን ምን ስካን ማርየ ጸላም እት ገብእ ሔልያይ ናብራ። መርሑም አቡነ ዑመር ዐርዲን ኖሱ ሔልያይ እት ገብእ፣ ምን ናይ ቀዳምያም ብዝሕ ሐልየት እት ወጠን፣ ሻም፣ ድመል፣ ቡን ወብዕድ ለሐሌ ናብራ። ምነ እስክ አዜ በሐስ እግል ልግበእ እተን ወእግል ልትከተባ በን ለእብል ቅሰስ፣ ከረ ሔልያይ እድሪስ እብራሂም ወድ አሚር፣ ዐጆላይ፣ ራይሞክ፣ ወእሊ እብ ሰበቱ ገሌታይ እግል እበል ሐዜ ለህሌኮ ዑመር ወድ ባሸቂር እግል እክተብ ሐዜኮ። ወእብሊ አሳስ ታመት ምን ኢትገብእመ፣ ሐጫር ቅሰት ዑመር ወድ ባሸቂር ምን መርሑም አቡነ ዑመር እብራሂም ወድ ዐርዲን፣ እትለ ዝያረት አስክ ዕርድ ማርያ ሰነት 2004 ረከብኮሃ። እት ምጅተማዕና ለዐለ ቅሰስ ወሕላይ ምን ግም እት ግም እብ አፍ ሰበት ለሐልፍ፣ ብዘሕ ክም ነቅስ ምኑ እሙር ቱ። ሰሩ ምን ለሀይ እስክ ለሀይ እንዴ ለሐልፍ ነቅስ፣ ሰሩ ተቅይር ገብእ እቱ፣ ወሰሩ ኩሉ ረእሱ በዴ። ለምን መዳግማይ ወሻዕር መርሑም አቡነ ዑመር እብራሂም ወድ ዐርዲን ለረከብኮሃ ቅሰት መርሑም ዑመር ወድ ባሸቂር፣ ዲበ እንዴ ዐዴኩም፣ አቡነ ዑመር እብራሂም ወድ ዐርዲን ሻዕር ክም ዐላ እት ለዐል ዛክር ህሌኮ። ሐቅ ሐቅ ቱ። ምስላ ሐለፍናቡ ወነሐልፍ እቡ ለህሌነ ስዱድ ወመሪር መራሕል፣ ክል ዎሮት ከሐቁ እግል ልርከብ ቃድር ይሀላ። ረዪም እንዴ ይንገይስ፣ ኩሉ እብ አከይ ገበይ ለሐልፍ ለሀላ ተእሪክ እንዴ አዘምነ ምኑ፣ እላ እብ ሔልያይት ከዲጀ አድም ወካሕሳይ ገብረሂወት ለትትሐሌ፣ አምበል ወጠን ወአምበል ምድር ይእነብር ሕነ ይእነብር ለትብል ሕላየት ሻዕራ መርሑም አቡነ ዑመር እብራሂም ወድ ዐርዲን ቱ። እለ ሕላየት ከዲጀ አድምመ ምን ገብእ ምን እፍጉራቱ ተአምር ኢመስለኒ። እግልሚ፣ ብዝሕ አዳም እብ ካሕሳይ ገብረሂወት ለአምራ። ቅሰት ዑመር ወድ ባሸቂር ለዳገመ እግልዬ ዑመር እብራሂም ወድ ዐርዲን ሐቆ ዘከርኮ፣ እግል መተንስየት ለሕላየት ናይ ፈናን ካሕሳይ ገብረሂወት ክም ኢኮን፣ ወለአፍገረየ መርሑም አቡነ ዑመር እብራሂም ወድ ዐርዲን ክምቱ እግል አትፋቅድ ምን እቤቱ። ከለሕላየት ትተላሌ። እንታ ወድ ኤሪትርያ ጽልመት ለትነብር፣ እት እኪት መንበሮ ወመሪር፣ ትትላኬካ ህሌት ሰውረትካ፣ እግል ትስነን ዲቡ ሐመልማሎም ወዳይካ። ወድ መኒ አድም እግል ከብዱ ሌጣ ኢኮን ለነብር፣ እግል ልሕሰብ ወእግል ፈክር፣ ዐውል ክምሰል አለቡ እምበል ምድር። ከሚቱ ለሰበብ፣ እለ ሸባብ ትነብር ለህሌት ፍንጌ ፍንጌ እት ክል አማክን ለተአንጎጌ፣ ከብድ እንደ መልአት ነፍስ እንትትገርም፣ ኩሉ ብላሽ ቱ፣ ታሪክ ቱ ለዳዩ። ሰኒ ህሌኮ ለልብል እት ምድሩ ኢናዩ፣ ግረ እንዴ ትረሰዐ ሰቡ ወላ ንዋዩ፣ ወላ አሚር ልግባእ ኩሉ ለቀብለዩ፣ ላኪን ምን ሹም ዐሊ ሀጎይ ሐይስ እት ሞዳዩ። ስምዖ እንሰሐኩም ሐዌ ሸባብ፣ አክፎር ኢትትዐደው እባ ጅላብ፣ ሐሰት ኢትቅርኦ እባ ጀዋብ፣ እት ምድርክም አቅብሎ ሽከው ሰዋብ፣ ሳፍራ ትትበደል ላመ ስጋብ። ኦሮ ፋርስ ዶል ለአስተሽህድ፣ እላ ምድርና አልፍ ፋርሶታት ወልድ። ሰበት እሊ፣ ሕና እግል ምድር ወምድር እግልና ቱ፣ ወእባ ቃሊ ደምና ዐውቴና አኪድ ቱ። ዕመር ወድ ባሻቂር ምነ ቀዳምያም አበውነ ሔልየት ትግራይት ነብረ። ወድ ባሻቂር ዲብ ምጅተመዕነ እብ ቅሰት ሻም ወሕላይ ለልትአመር እት ገብእ፣ ቅሰት ወድ ባሻቂር ምነ እት አፍ ምጅተመዕነ እንዴ ልትሀደግ ለእንሰምዑ ቅሰስ ፍቲ አው ሻም ክም ከረ ቅሰት እድሪስ እብራሂም ወድ አሚር፣ ዐጆላይ፣ ራይሞ ወብዕድ ቅሰስ እግል ንክተቦ ቃድራም ይህሌነ ሐቴ ተ። ወጥቀ ወጥቀ ትብል እንዴ ተትዋጥቀኒ፣ ብኤሬ ወድ በክረቼ ምኑ ወነተኒ፣ እንታ ሻካት መስል እቡ ገንሐተኒ ለትብል ቤት ምን ሕላይ ዶል እንሰሜዕ እሙር ቱ። ገሌታይ እብ ሰበት ዕመር ወድ ባሻቂር ለነአምር ህቱ ልትኻየል እግልና። ዕመር ወድ ባሻቂር ወወድ ሕቱ እት ከሉእ በህለት ሾለቢ እብ አጣሎም ሹሉባም ዐለው። አምዕል ሐቴ ዕመር እብ አጣሉ ፍሩር እት እንቱ፣ ምዕጥን እት ወርድ፣ እት ገበይ ደጋ እት ልግዕዝ ተሓበረዩ። ለደጋ ክታር እንዴ ወዳ እት ለሐልፍ፣ ገመል ዎሮት ሕሳሉ በትከ ወተርፈ ምነ ክታር። ለእሲት እት ቀሐትለ ገመል ለዐለት እግል ዑመር ወድ ባሸቂር ወሰብ እንዴ ለሕሳል መጤኒ ክም ቴለቱ፣ ህቱ ህዬ ለሕሳል እንዴ ነስአዩ ናወላያቱ። ለእሲት እግል ለሕሳል እግል ትንሰእ ክም ደነት፣ ለረአሳ ጊማይ እት መስል፣ እበ ረአስለ ለባብለ ገመል ዳና። ህቱ ህዬ እግል ለሕሳል ተሐት ጸብጠዩ ምነ። ለእሲት እንዴ ትሰሐቅ እቱ፣ ምን ልብሉከ? ቴለቱ። ህቱ ህዬ፣ ዕመር ልብሉኒ ክም ቤለያ፣ ህተ ህዬ፣ ዕመር ጥዑምመ ጥዑም ቱ፣ ግድም ለሕሳለ ገመልነ ሀበነ ቴለቱ። ለሕሳለ ገመል ሀበየ ዐጣሉ ቀደሙ ዋርድ ዐለ እቱ ወርደ። እተ ምጥን ክምሰል ወርደ፣ ሻከት ምነ ሰተ ወኢበርደ። እሲት እምባራ ለስትየቱ ክም ርኤት፣ የሀ፣ ለስትየትከ እኪት ህሌት፣ አፎ እንዴ ሰቴከ ኢተአትካርም፣ እብለ ስትየትከ ወፋቲ ግበእ ወፍቱይ ቴለቱ። መሮት ባሻቂር እግለ እሲት ለእምባራ፣ ያረይ አነ ፋቲ ህሌኮ፣ እሊ አድሁይ ልብል ለሐልፈ ዲቡ እሲት ርኤኮ፣ ወልብዬ ምስለ ሹሸት ገብአ ቤለያ። ለእምባረ ህዬ፣ እለ እሲት ለእለ ርኤከ እሲት ለሹም ለደጋተ፣ ወሐዜካሀ ምን ገብእ ለእናስ እንሰ ብዝሕት ቡ። እሉ ታሌ ለአታሌከ ቴለቱ። ወድ ባሻቂር አጣሉ አስታ ወእንዴ ውዕል ዐለ ምሴ እተ ክዋናሆም ዔራቡ። ወድለ ሐቱ እግል ሕለብ እተ አጣል አቲ እት እንቱ፣ ህቱ በርገግ ወደ ምኑ። ለሕጻን እንዴ ሐልበ ምነ አጣል ዶል ፈግረ ሓሉ ዑመር ኢጸንሐዩ። ሕጻን እታሁ አምበል መልሀይ ምስለ አጣል እተ ክዋነ ተርፈ። እትሊ ክዋናሁ መትሓውላይ ሓግል እት እንቱ፣ አምዔላት ወደ። አዳም ብዲር እምበል መሳምላይ ሕላብ ሰተ ኢነብረ። እንደ ሐልበ እምበል መሳምላይ ሰተ ምን ገብእ፣ ጸበ ልትበህል ነብረ። ለሕጻን እብ ጸብረ ሓሉ እተ ከደን ሳምን ወደ፣ ወክም ኢመጸዩ ዐጣሉ ነስአ ወዐዱ አተ። ዕመር ወድ ባሻቂር አሰረ ደጋ ጌሰ ወምን ለአታሌኒ እት ልብል እተ ሹም ተለው ወደ። እግልዬ ታሌ እትለ እንሰ እወዴከ ቤለዩ ለሹም። ቱማህታተ ለለሐዜ ለዐለ ወእባሁ ለአውዕል ወለሐልብ ወለእቴ ገብአ። እንደ ሐልበ ዶል ለእቴ ለሐሊብ ለከዳሚት እግል ትንስኡ ምኑ ዶል ተሐዜ፣ ከልአቱ ከእግለ እሲት መጥዩ። ለእሲት ክም ትትከበቱ ምኑ፣ ምነ ገሮባ ለእለ ረክበ ልርከብ ልስዕመ ወገይስ። ለእሲት ህዬ እግለ ከዳሚት እንደ ማያት ሀቢኒ፣ ለከልብ አንገሴኒ እግል ሕጸቡ ትብል ዐለት። ወድ ባሻቂር ወለእለ ፋቲ ለሀላ እሲት ለሹም እብለ ሓለት እለ መደት ሓለፈው። መደት ሐቴ ለደጋ ምን አካን ለዲበ ዐላ እግል ልግዐዝ ሐዘ። እግል ወድ ባሻቂር ስትፈት አትሐረዉ። እንተ እንሰ ተአግዕዝ ወለ ዐድ ክም ቤለዉ፣ ዐድ አግዕዝ ቤለዮም። ግድም እለ አምዕል እለ ብድሆሁ ረክበ። አስቦሕ እግለ ጾር እስር ወፈትሕ አጽብሐ። ለእንሰ ዶል ጣለቀት ሐልመት እንደ ነስአት ተጂቡ ከረየ። ለእሲት ዎሮ ጅነ ዋልደት ተ። ለደጋ አብያቱ ጸዐነ ወትበገሰ። ወድ በሸቂር ግረ ኩሉ ለአዳም ትበገሰ ወእግለ ገመል እግሩ ጸብጠ እሉ። ለእሲት ለጅነ ሀበኒቱ ምንከ ክም ቴለቱ፣ ለጾር አስክ መቅጠነ ገመል በጽሕ አነ ምን እረፍዕ ሐይስ ቤለየ። ወድ ባሸቂር ለገመል እብ ምህሌታዩ እንደ ዋልዩ፣ ለደጋ ክምሰል ሳርሐ ምኖም፣ ለጅነ ትትከረይ እቱ ምሕረዱ ቤለየ። ለእሲት አነ ላተ ይእትከሬ እቱ፣ ሰኒ ወዴከ ሕረዱ ቴለቱ። ለአስብሕ ናስአ ለዐለ ሐልመት እተ ወሪድ ለጅነ አንቀዐየ። ለእሲት ለአድማይለ ሐልመት ክምሰል ረኤት፣ እም አማን ሐርዶዩ አምሰለት ወምን ለረአስለ ገመል ክባባይ ገብአት ወትከሬት እቱ። ዕመር ወድ ባሻቂር ወእለ እሲት ለሹም ለፍንጌሆም ለዐለ ስታር ተሓለፈው። እላመ እለ ምን ቅሩብ ማጸው። አዜ ሕነ ተረፍነ፣ ወለደጋ እንዴ ረዲ መጽአ ምን ገብእ ምግል ኒበሉቱ ክም ቴለቱ፣ ለለቴልኪ በሊ፣ አነ ቀረጀ ታማ፣ ለለ እብል ሐቴ አምር ይህሌኮ ቤለያ። እለ ምደትለ ደሀብ እንዴ ነስአከ፣ ለገመል ቀጣፉ ስበር፣ ገመልነ ሰበረ እግል ኒበሎም ቴለቱ። ለምደት ነስአ ወእግል ልዝበጥ ምን ሐዛ፣ ገመል መሰባር አበ። ህተ ነስአተ ምኑ ወእግለ ገመል ለቀጣፉ ገርደመት። እትላሆም ግሱያም እት እንቶም፣ ለሬጠት ምን ረዪም እንዴ መጽኦ ክም ርኤቶም፣ አዜክ እበ እንክረ ሀወ ኢትግበእ እሎም፣ ቴለቱ ወመክረቱ። ሬጠት ክምሰል መጸት፣ እሊ ኢኮን ገመል ቀጣፊ ስቡር ወጀማዐት ስምጡ ግሱያም እት እንቶም ጸንሐዎም። እብ ገመል ብዕድ ጀማዐቶም ከምተተው ወዐዶም አተው። ሐቆ እላ ግድም ወድ ባሸቂር ወፈታይቱ ልብ ዲብ ሕድ ከረው። ግድም ለሐልብ ወለእተ ገብአ። ሐቆ እያም የሃ ለእንሰ ለበዐለ ፈትያ ወእንተ ፈተ ዋዲ ህሌከ ወለፋቲ እሙር ኢኮን፣ ገሌ ሕላይመ ጀርብ። ምን ጎልያ ለዐስር ወጽዕነ ዐሮሪ አጥፋኔከ ቴለቱ። አምዕል ሐቴ ለእንሰ እንደ አትጋንሐያ ወለ ፊናሃ እንደ ትረሰዐያ የም ሕላይ ገብአ። ለበዐለ እንሰ እንዴ ኢልትረዩ እበ ጀፈር ለኦሮት መጽአ ወለአተንስዩ ዐለ። ከክእነ ቤለ ወድ ባሸቂር። አነ ረከብኩ ለጥቁር ብሩድ ወጽኑዕ እንቱ ጽጉብ፣ እቼ ተዓዴቱ ለግሩስ ስኩብ፣ አምዕል ጋርስ እንሰ ወላሊ ጪፎ ድሩብ፣ ዓይረ ወድ ነባይል ለቀጻፉ እምደት ደሀብ ድንጉብ እት ልብል ሰምዐዩ። አሃ፣ ለእናስ አነ እንሰ ለአውዕል እግል ይሀለ እብል ዐልኮ፣ ህቱ ሽቅሉ ብዕድ ዐለ። አነ ግርስ ስኩብ ገብአኮ ወህቱ ለእሲት አዶራያ ቤላ ወነወ እሉ ለሹም። ሓይሳም መተንስየትነ። ቅሰት ዕመር ወድ ባሸቂር ምን አፈች መዳግመት እት ሐንቴ ለትብል አርእስ ለዳሌት ሐጫር ቅሰት ወድ ባሸቂር አወላይ ክፋል ዲብ እላ ታምም ሀላ። ሀይታም መተንስየትነ ናይ ዮም በርናምጅነ እግል ነአትምም አክባር እግል እትገምግልኩም። እብ ምግባይ በሐር እስክ ኦሮበ ሳፍሮ ለዐለው 78 ላጅኢን ምን ሞት እንዴ ደሐነው፣ እት ጀልበት ክምሰል ህለው ወለትትከበቶም ደውለት ክም ኢረክበው፣ እት እስፓኛ ለመርከዛ መአሰሰት ውዳይ ስን ኦፐን አርምስ እት እምርት ህሌት። ለመአሰሰት ክምሰል ለሐበረቱ፣ እሎም ኤረትርዪን ለልትረከቦ እቶም ላጅኢን እት በሐር ኢጣልያ እግል ኢልቅረቦ ምንዓም ምንመ ህለው፣ ሕኩመት ኢጣልያ እስክ እስፓኛ እግል ለአቅብሎ ጠልብ ክም ህሌት፣ ወእስፓኛ እብ ጀሀታ እግለ ላጅኢን ክም ኢትትከበቶም እት እምርት ህሌት። እሎም እት ቀበት በሐር ዝያድ ክልኤ ሳምን ዋድያም ለህለው ላጅኢን ሰእየት እንዴ በትከው፣ ገሌሆም እት በሐር ለእተ ክምሰል ሀላ ለመአሰሰት ውዳይ ስን ተሐብር ህሌት። እተ ሐልፈየ ሰለስ ሳምን ምን አግዳም በሐር ሊብያ ለትበገሰያ ጅላብ ለደሐነው ብዝሓም ኤረትርዪን ልትረከቦ እቶም 500 ላጅእ ለልትከበታሆም ድወል እንዴ ኢረክበው እተ ጅላብ ክምሰል ህለውመ እንዴ ልትሀደግ ጻንሕ ቱ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ነምጸኩም ቱ። አስኩ ደሐን አስምኖ።